କେତେ ସୁନ୍ଦର ଦେଖୁନ୍, ମାନେ କେଡ଼େ ସୁନ୍ଦର ଲାଗୁଛେ। ଇଟା ମନ୍ଦିର ବେଢ଼ାରେ ଅଛେଁ ମୁଇଁ, ମନ୍ଦିର ବେଢ଼ାରେ ଅଛେଁ। ଦେଖୁନ୍, ବଡ଼ ଶିବ ମୂର୍ତ୍ତିଟେ, ଶିବ ଭଗବାନଙ୍କର ମୂର୍ତ୍ତିଟେ ଅଛେ। ଆଉ ଶିବ ଭଗବାନଙ୍କର ମୂର୍ତ୍ତି ଦେଖମା ଆମେ। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଆଜ୍ଞା, ପୁରା ମନ ଖୁସି ହେଇଯାଉଛେ। ପୁରା ଖୁସି ଲାଗୁଛେ। ବୁଲି ଆସୁନ୍ ଟାଇମ୍ ପାଇଲେ କି ଆପଣମାନେ ଟିକେ ଯଦି ଆସବାର୍ ଇଚ୍ଛା ଅଛେ ବୋଇଲେ ଇଆଡ଼େ ଆସୁନ୍ ବୁଲି ଆଉ ଉପଭୋଗ କରୁନ୍ ଏସବୁ ଦୃଶ୍ୟକେ। ବହୁତ କାରୁକାର୍ଯ୍ୟ ହେଇଛେ, ଯେନ୍ଟା କି ମୂର୍ତ୍ତି ମାନେ ଦେଖୁଥିବେ, କେତେ ସୁନ୍ଦର ସୁନ୍ଦର ବାଗେ ମୂର୍ତ୍ତି ମାନେ ହେଇଛେ। ଦେଖୁଥିବେ, କେଡ଼େ ବିରାଟ ଷଣ୍ଢ ବୃଷଭ ତିଆରି କରାହେଇଛେ। ଆଉ ଆମେ ଭଗବାନ ଶିବଙ୍କର ପାଦ ଦେଶରେ ପହଞ୍ଚି ଯାଇଛୁଁ। ବହୁତ ଖୁସି ଲାଗୁଛେ ଆଜ୍ଞା, ଭଲ୍ ଜାଗା ଗୁଟେ। ଦେଖୁଥିବେ, ସିଆଡ଼େ କେତେ ସୁନ୍ଦର ଭାବରେ ଗୁଟେ କରାହେଇଛେ। ବସବାର୍ ଲାଗି ବି ହେନେ ସିଷ୍ଟମ୍ କରାହେଇଛେ, ଯଜ୍ଞ କରାହେସି ସେ ଜାଗାରେ। ଆଉ ଶ୍ରୀ ଶ୍ରୀ ବେଲେଶ୍ୱର ମହାଦେବ ବାବାଙ୍କର ମୂର୍ତ୍ତିଟା ଆପଣମାନଙ୍କୁ ଦେଖଉଛେଁ, ଯାହାକି ସ୍ଥାପିତ ହେଇଛେ 2013ରେ। ଉଚ୍ଚତା ତାର 61 ଫୁଟ। ଦେଖୁନ୍ ଆଜ୍ଞା, 61 ଫୁଟ ଅଛେ ଉଚ୍ଚତା ମୂର୍ତ୍ତି। ଆଉ ଆପଣମାନଙ୍କୁ ମୁଇଁ ଦେଖଉଛେଁ, 61 ଫୁଟର ଶିବ ଭଗବାନଙ୍କର ମୂର୍ତ୍ତି। ଶିବ ବାବା ଅଛନ୍। ତାକର୍ ଉଚ୍ଚା କେତେ କିଏ ନାଇଁ ଜାନୁଇ। ମତେ ଲଗଭଗ ଲାଗୁଛେ 20, ହଁ, 20-22 ଫୁଟ ଉଚ୍ଚତା ଥିବା ଭଳିଆ। ଆଉ ଭଞ୍ଜନଗର ଦିଶୁଛେ ଟାଉନଟା, ଦେଖି ପାରୁଥିବେ। ପାଖ୍କେ ଟିକେ ଯାଉଛେଁ, ଦେଖାମି ଆପଣଙ୍କୁ। ଦେଖୁନ୍, ଦିଶୁଛେ ଛୁଆ ଛୁଆ। ଏଇଟା ଆମର୍ ଚିଙ୍ଗୁଡ଼ି ଚାଷ କରାହେଇଛେ। ଏଟା ଛୁଟିଆ ଛୁଟିଆ ବନ୍ଧ, ଚିଙ୍ଗୁଡ଼ି ଚାଷ। ଆଉ ଲାଇନ୍ ଫାଇନ୍ କଟି ଗଲେ ବି ତାର୍ ବ୍ୟବସ୍ଥା କରାହେଇଛେ, ଯେନ୍ଟା କି ପାୱାର ଅଛେ। ଆଉ ଇନ ସବୁ ଲାଗିଛେ, ମ୍ୟୁଜିୟମ୍ ଭଳିଆ। ଆଉ ଦେଖିପାରୁଥିବେ, ଶ୍ରୀ ସୋମନାଥ ପହଲା ଗୁଜୁରାଟ ମନ୍ଦିରଟା ଅଛେ, ଯେନ୍ଟା କି ତାକର ପ୍ରତିଛବି ତିଆରି କରାହେଇଛେ। ମହାକାଳେଶ୍ୱର ମନ୍ଦିର, ଉଜ୍ଜୟିନୀ, ମଧ୍ୟପ୍ରଦେଶ। ଏଟା ବାବା ବୈଦ୍ୟନାଥ, ଝାରଖଣ୍ଡ। ସବୁ ଦେଖିପାରୁଥିବେ, ଏଭଳିଆ ଅଛି ସବୁ ମ୍ୟୁଜିୟମ୍ ଗୁଡ଼ାକ। ଆଉ ଟୋଟାଲ ମନ୍ଦିର ଆପଣମାନଙ୍କୁ ଚେଷ୍ଟା କରୁଛେଁ ଦେଖାବାର୍ ଲାଗି, କେଡ଼େ ସୋ ଲାଗୁଛେ। ଆଉ ଭଗବାନଙ୍କ ମୂର୍ତ୍ତି ଏପଟୁ ଏଣ୍ଟ୍ରି କରି ହେସି। ସିସି କ୍ୟାମେରା ଲାଗିଛେ, କିଛି ଅସୁବିଧା ନାଇଁ। ସବୁ ରେଡ଼ି ଅଛେ ଜିନିଷ, ପୁରା ବହୁତ ସଫା ଆଉ ଠିକ୍ ଠାକ୍ ସବୁ। ଏନେ ବୋଧେ ଖାଇବାରଟା ମିଲସି, ଦୁକାନ ଫୁକାନ ଷ୍ଟଲ୍ ଅଛେ। ବନ୍ଦ ଅଛେ, ଯେନ୍ଟା କି ଉପରକେ ଉଠିକିରି ଉପରେ ହେଟା ଦୃଶ୍ୟ ଉପଭୋଗ କରବାର୍ ଲାଗି ଅଛେ। ପାନୀୟ ଜଳର ସୁବିଧା ଅଛେ, ସବୁ ପୁରା ଏକ ନମ୍ବର। ମଉସା, କି ଭାଇ କହିବି ଯେ, ଏଇଠି ଯାତ୍ରା ଫାତ୍ରା ହୁଏ? କେବେ ହୁଏ ଯାତ୍ରା? ଯାତ୍ରା ହୁଏନି। ଯାତ୍ରା ହୁଏନି? ଏଇଟା ଖାଲି ମାନେ ବୁଲାବୁଲି ପାଇଁ? ବୁଲାବୁଲି ପାଇଁ। ଆଉ ସେ ଯୋଉ ଗୋଟେ ଉପର ହାଉସଟା ଅଛି, ସେଇଠିକି? ସେ ହାଉସଟା ବି ଟିକେଟ କରିକି ଗଲେ ବୁଲିବା ଦେଖିବା ପାଇଁ ହେଇଥିଲା। ଏବେ ଟିକେଟ ହେଇନି ଆରମ୍ଭ? ସବୁଦିନ ଖୋଲା ହୁଏ ନା କେବେ କେବେ ଖୋଲା ହୁଏ? ଏଇଟା ସବୁଦିନ ଖୋଲା ହୁଏ। ସବୁଦିନ ଖୋଲା ହୁଏ? ସବୁଦିନ। ବାକି ଆରମ୍ଭ ହେଇନି, ଆଉ ଟିକେ ହେଲେ ହବ ନାଇଁ କି? ସେ 3ଟା ବେଳକୁ। 3ଟା ବେଳକୁ ଏକା? ହଁ। ଓହୋ। ଆଉ ଏଇଟା, ଏଇ ବାଟଟା କୁଆଡ଼େ ଯିବ ଏଇଟା? ଏଇ ବାଟଟା କୁଆଡ଼େ ନାହିଁ, ଏଇଟା ଖାଲି ଆମର ଷ୍ଟୋର ରୁମ୍ ଯାକ ଅଛି ତ। ହଁ, ହଁ। ଯାହା ବି ହଉ। ଏଇଟା ପ୍ରପର କୋଉ ଜାଗାରେ ଅଛି କି ମଉସା ଏଇଟା? ଏଇ ଗାଁ ମାନେ ଭଞ୍ଜନଗର? ଭଞ୍ଜନଗର। ଭଞ୍ଜନଗର। ଏଇଟା ଯୋଉ ଅଛି ସେଟା ଉପର ପାଠାଗାର ଯୋଉ ଲେଖା ହେଇଛି ସେଟା? ସେଟା ପାଠାଗାର, ଲୋକ ଡିପୋଜିଟ୍ କରିକି ପଇସା ସେ ପଢ଼ାପଢ଼ି କରିବା ପାଇଁ ପିଲାମାନେ। ହଁ, ହଁ, ହଁ। କିଛି ମାନେ ଆମର ଭାରତୀୟ ପରମ୍ପରା, ହିନ୍ଦୁ ଧର୍ମର କିଛି ଶିକ୍ଷା ଏମିତି ନାଇଁ କି? ହଁ। ହଉ, ହଉ। ଧନ୍ୟବାଦ। ପାଣି ପଡ଼୍ସି ଇନେ। ବର୍ତ୍ତମାନ ସେଟା ସିଷ୍ଟମ୍ ନାଇଁ, ସେଟା 3ଟା ବେଲେ ଏକା କରସନ୍। ଆମେ ଫିରୁଛୁ ବେଲେ ରଞ୍ଜନ କାକା, ଯେ ମୁନା କାକା, ସିଙ୍ଗର ପ୍ଲସ୍ ବଜା ବୁଜି ବଜାସନ୍, ଆକ୍ଟିଂ ବି କରସନ୍, ସବୁ କରସନ୍। ସେ ମୁନା କାକା ଏଇଟା। ମୁଇଁ ତାହାକୁ କହେମି, କ୍ୟାମେରା ଟିକେ ଧର ତ ବାପା, ମୋର୍ ମୁହଁ ଟିକେ ବି ତୁଗୁଡ଼ା ଟିକେ ଦେଖ। ଜୁହାର ସବୁ ଦର୍ଶକ ବନ୍ଧୁମାନଙ୍କୁ। ଆର୍ ଆମେ ବର୍ତ୍ତମାନ ପହଞ୍ଚି ଯାଇଛୁଁ ଏଇଟା ଭଞ୍ଜନଗରର ବାଳେଶ୍ୱର ପୀଠ। ଆଉ ବହୁତ ଖୁସି ଲାଗଲା। ଆପଣମାନେ ବି ଆସୁନ୍ ବୁଲି। ଆଉ 3ଟା ବେଲେ ହେସି। ବାଏ, ରହେନି, ଚାଲନୁ ଆମେ।